ຂັ້ນຕອນການເຊົ່າໂປຣແກຣມ RTC Tool ຂັ້ນແລກໃຫ້ເຮົາເຂົ້າໄປດາວໂຫຼດໃນເວັບຂອງ RTC Tool ພາສເວີດກໍເປັນ RTC ເລືອກດາວໂຫຼດມາເລີຍ. ຫຼັງຈາກນັ້ນເຮົາກໍເຂົ້າມາທີ່ Elite Unlock ສະໝັກສະມາຊິກ ລັອກອິນ ແລ້ວກໍເຕີມເຄຣດິດໃຫ້ຮຽບຮ້ອຍ, ຄົ້ນຫາຄຳວ່າ RTC ກໍຈະມີແບບເຊົ່າ ແລ້ວກໍແບບລາຍເດືອນ 3 ເດືອນ 6 ເດືອນ 12 ເດືອນ, ແຕ່ໃນກໍລະນີນີ້ເຮົາເອົາເປັນແບບເຊົ່ານະ. ຈາກນັ້ນກົດເພີ່ມໃນຕະກ້າ ໄປຍັງຕະກ້າ ກົດຢືນຢັນການສັ່ງຊື້ ຢືນຢັນອີກຄັ້ງໜຶ່ງ. ຄຳສັ່ງຊື້ສຳເລັດແລ້ວກໍດູທີ່ປະຫວັດການສັ່ງຊື້, ລໍຈົນກວ່າສະຖານະຈະຂຶ້ນຄຳວ່າສຳເລັດ. ຫຼັງສະຖານະການສັ່ງຊື້ສຳເລັດກໍຈະມີອີເມວ ແລະ ລະຫັດຜ່ານ ເອົາໄປກອກໃສ່ໂປຣແກຣມຄັດລອກໄປໃສ່ໄດ້ເລີຍ, ຫ້າມມີຊ່ອງວ່າງນະ, ເອົາສະເພາະຕົວໜັງສື. ແລ້ວກໍຈາກນັ້ນກໍກົດລັອກອິນເຂົ້າໄປ.